ອັບເດດລ່າສຸດວັນທີ 30 ພຶດສະພາ 2026 ເປີດໃຈທ້າວມືດ ຜູ້ປະສົບໄພຄົນທຳອິດທີ່ລອດອອກມາ. ຫຼັງຟັງບົດສຳພາດ ເຮັດໃຫ້ຫຼາຍຄົນເຖິງກັບຕົກໃຈ ແລະ ຮູ້ໄດ້ເລີຍວ່າພາລະກິດຄົ້ນຫາອີກສອງຊີວິດທີ່ເຫຼືອນັ້ນໜັກໜ່ວງກວ່າທີ່ຄິດ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຂ່າວທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້ ກໍຈະມາອັບເດດພາລະກິດຊ່ວຍເຈັດຊີວິດຕິດຖ້ຳ, ເຊິ່ງລ່າສຸດວັນທີ 30 ພຶດສະພາ 2026 ທ້າວມືດໄດ້ເປີດໃຈເນາະ ຜູ້ປະສົບໄພຄົນທຳອິດທີ່ລອດອອກມາຈາກຖ້ຳ. ຫຼັງຈາກທີ່ຟັງບົດສຳພາດກໍເຮັດໃຫ້ຫຼາຍຄົນເຖິງກັບຕົກໃຈ ແລະ ກໍຮູ້ໄດ້ເລີຍວ່າພາລະກິດຄົ້ນຫາອີກສອງຊີວິດທີ່ເຫຼືອນັ້ນໜັກໜ່ວງກວ່າທີ່ຄິດ. ຍ້ອນກັບໄປມື້ວານນີ້ ວັນທີ 29 ພຶດສະພາ 2026 ທາງທີມງານກູ້ໄພໄດ້ເຮັດພາລະກິດລຳລຽງຜູ້ປະສົບໄພໜຶ່ງໃນຫ້າ ທີ່ມີຊື່ວ່າທ້າວມືດ, ເຊິ່ງທີມກູ້ໄພໄດ້ຮັບທ້າວມືດຢູ່ໃນຖ້ຳໃນເວລາ 8 ໂມງ 3 ນາທີ. ຫຼັງຈາກນັ້ນກໍໄດ້ມີການລຳລຽງອອກຈາກຖ້ຳຢ່າງປອດໄພໃນເວລາ 8 ໂມງ 37 ນາທີ ຂອງວັນທີ 29 ທີ່ຜ່ານມາ. ຫຼັງຈາກນັ້ນກໍໄດ້ສົ່ງໃຫ້ກັບທີມແພດໝໍເພື່ອກວດສຸຂະພາບ ແລະ ປະຖົມພະຍາບານ. ເຊິ່ງທ້າວມືດກໍໄດ້ເປີດໃຈສຳພາດວ່າ ຂໍຂອບໃຈໜ່ວຍງານທຸກຄົນເນາະ ທີ່ວ່າເຂົ້າມາຊ່ວຍເຫຼືອໃນຄັ້ງນີ້ ແລະ ສິ່ງທີ່ເຮັດໃຫ້ທຸກຄົນຕ້ອງຕົກໃຈກໍຄື ມີການຊັກຖາມເຖິງເສັ້ນທາງທີ່ຈະໄປຫາຜູ້ປະສົບໄພອີກສອງຄົນທີ່ຍັງຕິດຢູ່ພາຍໃນຖ້ຳ. ດຽວໄປເບິ່ງຄລິບນີ້ນຳກັນທ່ານຜູ້ຊົມ. ຊື່ຫຍັງ? ຊື່ຫຍັງ? ຊື່ເຈົ້າຂອງບໍ່? ຊື່ຫຍັງ? ບ້ານຢູ່ໃສ? ອໍ ອາຍຸຈັກປີ? ໂອເຄ ເອົາ ຕ້ອງຂອບໃຈ ຂອບໃຈແດ່ ສະແດງຄວາມຮູ້ສຶກຕົວເອງແດ່ ວ່າໃດ? ຂອບໃຈໝົດທຸກຄົນ ຜູ້ໃຫຍ່ເພິ່ນ ເຈົ້າເມືອງເຈົ້າແຂວງເພິ່ນ. ໂອ້ ຂອບໃຈຫຼາຍໆ. ໂອເຄ ອ້າວ ຢູ່ດີມີແຮງເດີນ້ອງເດີ. ແຕ່ວ່າອ້າຍຢາກຖາມຄຳຖາມໜຶ່ງວ່າ ພວກນ້ອງເຄີຍເຫັນເຂົາເຈົ້າລົງໄປຫັ້ນແດ່ບໍ່? ເຂົາເຈົ້າລົງໄປຕະຫຼອດ. ເຂົາເຈົ້າລຶ້ງແມ່ນບໍ່? ມັນມີບ່ອນໃຫ້ເຂົາເຈົ້າຫຼົບໄພບໍ່? ມັນມີບ່ອນທີ່ເຂົາເຈົ້າສາມາດມີຊີວິດລອດຢູ່ແມ່ນບໍ່? ມີ ແຕ່ວ່າຢ້ານຄົນໜາວຫັ້ນ. ໂອ້ ໜາວແຮງ. ດຽວນີ້ອ້າຍຢາກຖາມວ່າ ຈຸດທີ່ພວກນ້ອງຄິດວ່າລາວໄປຫັ້ນ ມັນໄກຈາກຈຸດທີ່ພວກອ້າຍໄປພົບນ້ອງຫັ້ນໄກບໍ່? ໄກຈາກປະມານຈັກແມັດ? ໂອ້ ອາດຈະເກີນມາເລີຍ 500 ແມັດ. ຫຶ? ຮອດ 500 ແມັດຫວາ? ມັນຫຼາຍແຍກ ມັນທາງແຄບ ຄ່ອຍໄປ. ບ່ອນເຂົາຂຶ້ນນັ້ນ ຊິຫຼີນ້ຳນີ້ ບ່ອນສູງແຫຼະ. ບໍ່ມີບ່ອນຫຼີກສູງບໍ່? ວ່າໜາວ ບ່ອນເຮົາຢູ່ຫັ້ນ ຖືວ່າປອດໄພສຸດ ແຮງໜາວ ຕາຍ. ໂອເຄ ຂອບໃຈເດີ. ຄິດໄໝ ຄິດໄໝວ່າຈະມີຄົນມາຊ່ວຍ? ຄິດຢູ່. ວັນທີ່ເຂົາໂຜໄປເນີ້ຍ ຮູ້ສຶກຍັງໄງ? ຮ້ອງໄຫ້. ພວກຂ້ອຍກໍຮ້ອງໄຫ້ ໄຫ້ກັນໝົດເລີຍນີ້ ດີໃຈ ດີໃຈຫຼາຍ. ຈາກບົດສຳພາດ ທ້າວມືດເປີດເຜີຍວ່າຕົນເອງຮູ້ເສັ້ນທາງ. ຈາກບົດສຳພາດ ທ້າວມືດເປີດເຜີຍວ່າຕົນເອງຮູ້ເສັ້ນທາງໄປຫາອີກສອງຄົນ, ແຕ່ອຸປະສັກກໍຄືມັນໄກ ແລະ ທາງກໍແຄບຫຼາຍ, ໄລຍະທາງປະມານ 500 ແມັດ ທ່ານຜູ້ຊົມ, ນີ້ຄືຄວາມທ້າທາຍສຸດໆ. ເຊິ່ງໃນຕອນນີ້ ພາລະກິດຫຼັກຂອງທີມງານກູ້ໄພກໍຄືເລັ່ງດູດນ້ຳອອກຈາກຖ້ຳໃຫ້ໄດ້ໄວທີ່ສຸດ ແລະ ບຳລຸງຮ່າງກາຍຜູ້ປະສົບໄພທັງສີ່ຄົນທີ່ຍັງຕິດຢູ່ພາຍໃນຖ້ຳໃຫ້ມີຄວາມພ້ອມ, ເພາະວ່າຈະມີການລຳລຽງອອກມາໃນໄວໆນີ້. ແລະ ຖ້າເວົ້າເຖິງເສັ້ນທາງການຄົ້ນຫາອີກສອງຊີວິດທີ່ຍັງຕິດຢູ່ໃນຖ້ຳ, ເຖິງວ່າເສັ້ນທາງຈະຍາກປານໃດ, ແຕ່ກໍໜ້າຈະບໍ່ແມ່ນອຸປະສັກຫຼັກ, ເພາະວ່າທາງທີມງານເຂົາເຈົ້າເກັ່ງ ແລະ ກໍມີປະສົບການຢູ່ແລ້ວ. ໂດຍລ່າສຸດ ອ້າຍເກັ່ງກາດ ບົງກາວົງ ໄດ້ໂພສແຈ້ງຄວາມຄືບໜ້າເອົາໄວ້ວ່າ ຂ່າວດີອີກທາງເນາະ, ພົບໝຸດໃໝ່ແຜນທີ່ປາຍນ້ຳ ແລະ ຈະເລັ່ງລະບາຍນ້ຳອອກຈາກຖ້ຳໃຫ້ໄວ, ເຊິ່ງທາງທີມງານຈະສູບຕົ້ນນ້ຳໃນຖ້ຳ ແລະ ປາຍນ້ຳນອກຖ້ຳໃຫ້ລະບາຍໄດ້ໄວ. ແຜນຄົ້ນຫາອີກສອງຄົນວັນນີ້ລຸຍໄປດ້ວຍກັນ. ແລະ ນີ້ກໍຖືວ່າເປັນອີກໜຶ່ງຄວາມຄືບໜ້າທ່ານຜູ້ຊົມ, ແຕ່ວ່າລ່າສຸດທາງຫົວໜ້າທີມກູ້ໄພ ໂດຍອ້າຍເກັ່ງກາດ ບົງກາວົງ ກໍໄດ້ຕ້ອນຮັບເພື່ອນຮ່ວມງານຈາກປະເທດອິນໂດເນເຊຍ, ມາເລເຊຍ, ອອສເຕຣເລຍ, ຍີ່ປຸ່ນ, ຟິນແລນ ແລະ ກະຝຣັ່ງເສດ, ເຊິ່ງເຂົາເຈົ້າໄດ້ເດີນທາງມາຮອດແລ້ວ. ດຽວໄປເບິ່ງພາບນີ້ນຳກັນ. Josh. Robin. ສະບາຍດີ ສະບາຍດີ. ໃນວັນທີ 29 ພຶດສະພາ ກໍຄືມື້ວານນີ້ ເປັນອີກມື້ໜຶ່ງທີ່ສະແດງໃຫ້ພວກເຮົາໄດ້ເຫັນແລ້ວວ່າ ຄວາມພະຍາຍາມຂອງທຸກຄົນບໍ່ສູນເປົ່າ. ເຈົ້າໜ້າທີ່ທີ່ຢູ່ໃນຖ້ຳກໍເຮັດໜ້າທີ່ຂອງຕົນໃຫ້ດີທີ່ສຸດ ທ່າມກາງຄວາມມືດ, ຄວາມອິດເມື່ອຍ ແລະ ອຸປະສັກຫຼາຍຢ່າງ. ໃນຂະນະດຽວກັນ, ທາງທີມງານທີ່ຢູ່ດ້ານນອກກໍເຮັດໜ້າທີ່ຂອງຕົນຢ່າງເຕັມກຳລັງ, ໄດ້ວາງແຜນຮ່ວມກັບທີມແພດຢ່າງຮອບຄອບ ເພື່ອໃຫ້ທຸກວິນາທີເປັນໄປຢ່າງປອດໄພ. ຕັ້ງແຕ່ວິນາທີທຳອິດຈົນຮອດວິນາທີທີ່ສົ່ງຕົວຜູ້ປະສົບໄພໄປໂຮງໝໍ, ທຸກຢ່າງດຳເນີນໄປດ້ວຍຄວາມຮ່ວມມືຫຼາຍຮ້ອຍຊີວິດທີ່ມີຈຸດໝາຍອັນດຽວກັນ, ກໍຄືພາພວກເຂົາກັບຄືນສູ່ອ້ອມກອດຂອງຄອບຄົວ. ເຖິງແມ່ນວ່າລະຫວ່າງທາງຈະເຕັມໄປດ້ວຍຄວາມກົດດັນ ແລະ ອຸປະສັກຫຼາຍໆຢ່າງ, ແຕ່ທຸກຄົນກໍບໍ່ເຄີຍຍອມແພ້. ຮອຍຍິ້ມ ແລະ ນ້ຳຕາຄືລາງວັນທີ່ໃຫຍ່ທີ່ສຸດ. ແລະ ນີ້ກໍເປັນການຢ້ຳເຕືອນວ່າ ຕາບໃດທີ່ເຮົາບໍ່ຢຸດສູ້, ຄວາມຫວັງກໍຍັງມີຢູ່ສະເໝີ. ແລະ ທາງລາຍການຂອງເຮົາກໍຂໍສົ່ງກຳລັງໃຈໃຫ້ກັບທີມກູ້ໄພທຸກໆຄົນໃນການປະຕິບັດໜ້າທີ່ ແລະ ຂໍໃຫ້ການຄົ້ນຫາຜູ້ປະສົບໄພທັງສອງຄົນນີ້ເປັນໄປຢ່າງລາບລື່ນ ແລະ ຂໍໃຫ້ພົບໄວໆ. ແລະ ຕໍ່ກັບພາລະກິດທີ່ຈະລຳລຽງຜູ້ປະສົບໄພທັງສີ່ຄົນອອກມານັ້ນ ກໍຂໍໃຫ້ປະສົບຜົນສຳເລັດ. ແລະ ບັດນີ້ຂ້າພະເຈົ້າຈະພາທ່ານຜູ້ຊົມໄປເບິ່ງພາບຕອນທີ່ຄູເບັນ ແລະ ກໍທ່ານມິກໂກເນາະ ເຊິ່ງເປັນນັກຊ່ຽວຊານຈາກປະເທດຟິນແລນ ໄດ້ເຂົ້າໄປສອນຜູ້ປະສົບໄພທັງສີ່ຄົນໃຊ້ອຸປະກອນໃນການດຳນ້ຳ. ດຽວໄປເບິ່ງຄລິບນີ້ນຳກັນທ່ານຜູ້ຊົມ. อย่างนี้ได้ไหม ตลอดทางดูดแต่ปากเท่านั้น ห้ามดูดจมูกเด็ดขาด ทำได้ไหม ฟันไว้ในร่อง แล้วเอาริมฝีปากเนี่ยอมรอบนี้ แล้วปิดให้สนิท เหมือนทำปากจู๋ ฟันกัด เอาปากอมรอบ ทำปากจู๋ ห้ามให้น้ำเข้าปากเด็ดขาด อ่ะ นี่ใส่แมสด้วย ทำไว้ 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 ใส่แมส ดีมาก ดีมากเลย มันเร็วมาก ทำปากจู๋ แล้วอมไว้ เอาเข้าไปอีก เข้าไปอีก เอาฟันกัด เออ อย่างนั้นแหละ อย่างนั้นแหละ This one, bro. สู้ไหม สู้ มา สู้ เฮ้ย เฮ้ย ไม่เข้า เห็นไหม ห้ามอ้าปากเด็ดขาด พุทโธไปเรื่อยๆ เข้าใจไหม เยี่ยมมากน้อง ฟันขาวปากออกด้วย ແລະ ທີ່ຜ່ານໄປກໍຈະເປັນເນື້ອໃນຂ່າວທີ່ຂ້າພະເຈົ້າເກັບມາອັບເດດໃຫ້ກັບທ່ານຜູ້ຊົມໄດ້ຊາບມື້ນີ້. ທຸກຄົນມີຄວາມຄິດເຫັນແນວໃດກັບຂ່າວນີ້ ກໍຢ່າລືມເນາະ ຄອມເມັນແລກປ່ຽນກັນໄດ້ ຫຼືວ່າຢາກຕຳໜິຕິຕຽນ ຢາກປະກອບສ່ວນຂໍ້ມູນ ກໍຢ່າລືມຝາກໄວ້ ແລ້ວທາງລາຍການຂອງເຮົາຈະເຂົ້າໄປອ່ານ ແລະ ກໍຕອບແລກປ່ຽນປະສົບການນຳກັນ. ຢ່າລືມສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ.